ໃນເຊົ້ານີ້ຊ່າງຝີມືງານໄມ້ໄຜ່ຜູ້ນີ້ ເພິ່ນກໍໄປນຳເອົາລຳໄມ້ໄຜ່ມາຕັ້ງແຕ່ນາເພິ່ນ. ພໍຕັ້ງແຕ່ລາວເອົາໄມ້ໄຜ່ມາຮອດບ້ານແລ້ວ ລາວກໍບໍ່ເວົ້າພ້ຳທຳເພງຫຼາຍຄວາມ, ລາວທຳການຜ່າໄມ້ໄຜ່ອອກເປັນປ່ຽງນ້ອຍໆ, ຈາກນັ້ນກໍເລີ່ມມ້ວນສ່ວນປາຍມັນໂງ່ເຂົ້າຫາກັນ ໃຫ້ມັນກາຍເປັນຮູບຊົງກົມ, ໂດຍລາວຊິເອົາເຊືອກມາມັດໄວ້ເພື່ອຄວາມແຂງແຮງອີກຊັ້ນໜຶ່ງ. ຕໍ່ມາບາດທີນີ້ຊ່າງຝີມືລາວຊິເອົາໄມ້ໄຜ່ອີກອັນໜຶ່ງມາທຳການໂຄ້ງງໍແລ້ວໃຊ້ສະຫວ່ານເຈາະຮູ ແລ້ວກໍໃຊ້ເຊືອກມັດຕິດກັນໄວ້ອີກອັນໜຶ່ງ. ຫຼັງຈາກທີ່ເຮັດສ່ວນຂອບຈົນເສັດສົມບູນລຽບຮ້ອຍແລ້ວ, ກະບວນການຕໍ່ມາ ຊ່າງຝີມືຜູ້ນີ້ເພິ່ນກໍເລີ່ມໂຊທັກສະທີ່ລາວຖະໜັດທີ່ສຸດ, ນັ້ນກໍຄືສິລະປະການຈັກສານໄມ້ໄຜ່ນັ້ນເອງ. ຫຼັງຈາກທີ່ເຮັດຊັ້ນແລກລຽບຮ້ອຍແລ້ວ, ເພິ່ນກໍເລີ່ມບັນເລງໃນການເຮັດຊັ້ນທີສອງຕໍ່ເລີຍ, ໂດຍຈຸດມຸ່ງໝາຍກໍຄືຊ່າງຝີມືຜູ້ນີ້ເພິ່ນຊິທຳການເຮັດແບບນີ້ຊ້ຳໆ ໃຫ້ມັນໄດ້ຫຼາຍໆຊັ້ນ. ສຳລັບທ່ານຜູ້ຊົມຄົນໃດທີ່ມັກວິທີການເຮັດໝໍ້ໜຶ້ງໄມ້ໄຜ່ແບບນີ້ ໃຫ້ກົດໄລໄວ້ເດີຄັບ.